କରେ କାଲି। ସକାଲ ପାଏଲା, ଇଟା ତ ଉଠଲୁ ଏଖେନ୍, ଆଜ୍ ରବିବାର ଦିନେ, ତ ଆଜ୍ ଗାଡ଼ି ଘୁଡ଼ା ଟିକେ ଧୁଇମୁ, ଯାଉଛୁଁ ଆଦେ କଷ୍ଟମର ସାଙ୍ଗେ ଧୁଇମୁ। ଆଉ ଚାଲ ଆଗଦି ଦେଖମା। ଦୁକାନ ଅଟକିଛୁଁ ତ ସାବୁନ୍ ଟିକେ ଚାଲ ଘିନା। ସରଫ ବାଲା ବାଲ୍ଟିନ୍ ପଡ଼ି ରେ ଭାଙ୍ଗି ଗଲା କେଁ? ଦୁକାନ ଅଟକିଛୁଁ ତ ସାବୁନ୍ ଟିକେ ଚାଲ ଘିନା। ସରଫ ବାଲା ବାଲ୍ଟିନ୍ ପଡ଼ି ରେ ଭାଙ୍ଗି ଗଲା କେଁ? ଫାଇନାଲି ଗାଡ଼ି ଧୁଇବାର୍କେ ପଲେଇ ଆଇଲୁ। ତ ଦେଖେଇ ପାରୁଥିବ, ଜାଗା କେଡ଼େ ଛୋଟ୍ଟେ ଅଛେ। ଇଟା ଛୋଟିଆ ଢୁଡ଼ାଟେ, ପାଏନ୍ ଇନ ବାହାରସି ସବୁବେଲେ। ତ ଇନ ଧୁଇବାର୍କେ ପଡ଼ବା ଆମକୁ ଏଖେନ୍। ତ ଆଗଦି ଚାଲ ଦେଖମା। ତ ଇଟା ଦୁକାନରେ ଲାଙ୍ଗ ଲାଙ୍ଗ ସାମ୍ପୁ ଘିନି ପକେଇଛୁଁ, ପାଞ୍ଚଟା ସାମ୍ପୁ ଥି ଗାଡ଼ି ଧୁଇମି ଏଖେନ୍। ଦେଖମା। ଗାଲି ଫୁଚା ଫୁଚି ଖୁଲା ନା ରେ। ଏ ତ ଧର ମୋବାଇଲ କଲ, ପାପାଣ୍ଡୁ। ଗାଲି ଫୁଚା ଫୁଚି ହେଲା ନା ରେ। ଫାଇନାଲି ଆମେ ଗାଡ଼ି ଧୁଇ ସାରି ଦେଇଛୁଁ, ତ ଏଖେନ୍ ଗାଧି ଗୁଧା କରି ଯାଇକରି ପୂଜା ଟିକେ କରିଦେମା। ॐ जय श्री विश्वकर्मा प्रभु, जय श्री विश्वकर्मा। सकल सृष्टि के कर्ता, सकल सृष्टि के कर्ता, रक्षक श्रुति धर्मा। ॐ जय श्री विश्वकर्मा। आदि सृष्टि में विधि को श्रुति उपदेश दिया, प्रभु श्रुति। ଆଉ ଏତେ ଥିଲା ବିଶ୍ୱକର୍ମା ପୂଜା। ଯଦି ଭିଡିଓଟା ଭଲ୍ ଲାଗ୍ବା, ଲାଇକ୍, ସେୟାର, କମେଣ୍ଟ ଆଣ୍ଡ ସବସ୍କ୍ରାଇବ୍ କରବାର୍ କେ ନି ଭୁଲବେ। Thank you.